ମୁଇଁ ଆକାଂକ୍ଷା, ମୋର୍ ଇଟା ମୋର୍ ବହେନ ଖୁସି ଏ। ତ ଆମେ ଦୁହେଁ ଦେଖୁନ୍ ପୁରା ରେଡି ହେଇଛୁ, ଦିଲ୍ କୋଉଠି ସମ୍ବଲପୁରୀ ଆଉଟଫିଟ୍‌ରେ ରେଡି ହେଇ ସାରଲୁ ନା। ତ ଆମେ ଦୁହେଁ ଯାଉଛୁ ମୋର୍ ମାମୁଁ ଘର୍ ରାନୀସଡ୍ଡା। ମୋର୍ ମାମୁଁର ପୁଅର ମ୍ୟାରେଜ୍ ଅଛେ, ତ ମୋର୍ ମା ଗଲେନ ଅଲରେଡି। ତ ମୋର୍ ମାଇ, ମୁଇଁ, ମୋର୍ ମମି ଆଉ ଇଟା ମୋର୍ ବହେନ କରି ଆମେ ବାପା ମାନେ କରି ଯାଉଛୁ। ତ ଭିଡିଓଟା ଲାଷ୍ଟ ଦେଖୁନ୍, ଆପଣଙ୍କୁ ଦେଖାମି କେନ୍ତା କାଣା ମଜା କରମୁ ଯେ। ଆଉ ଯଦି ଆପଣଙ୍କୁ ଭିଡିଓଟା ଭଲ ଲାଗବା, ଲାଇକ୍ କରିଦେବେ, କମେଣ୍ଟରେ ବତାବେ, ସବସ୍କ୍ରାଇବ କରିଦେବେ। ତ ଭିଡିଓଟା ଲାଷ୍ଟ ଦେଖୁନ୍। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କରମା। ତ ଫାର୍ଷ୍ଟ ଦେଖୁନ୍, ସକାଲୁ ମୁଇଁ ଉଠଲା ବେଲକେ ମୋର୍ ମା ଏଟା ରେଡି ହେଇ ସାରଲେନ। ମୋର୍ ମା ଆଗରୁ ଏକା ଯିବେ, ଆମେ ଟିକେ ଲେଟ୍‌ରେ ଯିମୁ, ବିକଜ୍ ବାପାର ବହୁତ କାମ ଅଛେ। ତ ବାପାର କାମ ସରଲେ ଏକା ଆମେ ଯିମୁ। ତ ମୋର୍ ମା ଏଟା ରେଡି ହେଇଛନ୍, ନୂଆ ଶାଢ଼ୀ ପିନ୍ଧଛନ୍, ହେଥିଲାଗି ଟିକେ ଆପଣମାନକେ ଦେଖାଲି। ଦେଖୁନ୍, ତାଙ୍କ ଶାଢ଼ୀ କେନ୍ତା ଲାଗୁଛେ, ସିଓର ବତାବେ କମେଣ୍ଟରେ। ମତେ ତ ବହୁତ ଭଲ ଲାଗଲା, ତାଙ୍କୁ ବି ବହୁତ ସୁଟ୍ କରୁଥିଲା। ତାପରେ ଏଇଟା ଦେଖୁନ୍, ଆମେ ବହୁତ ବେଲୁ ରେଡି ହେଇ ସାରିଥିଲୁ ନା, ମୋର୍ ବହେନ ଆଉ ମୁଇଁ କରି। ତ ଏଇନେ ଟିକେ ଗାର୍ଡେନକେ ଆସିକିନା ରିଲ୍ସ ମାନେ ସବୁ ବନଉଥିଲୁ। ମୋର୍ ବହେନ ଆଉ ମୁଇଁ ଥିଲେ ତ ହେନ୍ତା ମାନେ ବନାସୁଁ, ବଟ୍ ଟ୍ରାଏ କରୁଥିଲୁ ବନାବାର୍ ଲାଗି, ବାକି ଗୁଟେ ବି ଏତେ ଭଲ୍ ନାଇଁ ହେଲା। ହରବରେ ବନାଲେ ଏନ୍ତା ହେଇକି ଆସି, ମୋର୍ ବାପା ମାନେ ଫେର୍ ହରବରେ ଦେବେ ବୋଲି ହେନ୍ତା ଟିକେ ଟିକେ ହେନ୍ତା ଭିଡିଓ ଟିକେ ବନେଇ ଦଉଥିଲୁ। ତ ମୁଇଁ ଦୁଲି ଦଉଥିଲି ଏଇଟା। ହେନ୍ତା ସାଧା ହିଁ ରିଲ୍ସ ଦୁଲି ବନଉଥିଲୁ। ଏଇଟା ବି ବନଉଥିଲୁ ରିଲ୍ସ ମାନେ ଯେ କିଛି ବି ଭଲ୍ ନାଇଁ ହେଲା। ତ ଇନେ ଟିକେ ଆପଣମାନକେ ଦେଇ ଦେଇଛେଁ। ଡାନ୍ସ କରମୁ ବୋଲୁଥିଲୁ, ବାକି ମୁଇଁ ନାଇଁ ଭିଡିଓ ଭଲସେ କରିନ, ହରବରେ କେନେ ଭଲ୍ ହେସି। ତାପରେ ଏଇଟା ଦେଖୁନ୍, ମୋର୍ ବଡ଼ ମମି ବି ରେଡି ହେଇକିନା ଆସଲେନ। ଏଇଟା ମୋର୍ ମାଇ ବି ପୁରା ରେଡି ହେଇଗଲେନ। ତ ଦେଖୁନ୍, ଏଇଟା ଖୁସିର ଗୁଟେ କାଣା ଗୁଟେ ପାର୍ସଲ ଆସଲା, ତ ସେ ରଖିହେଇଛେ। ତ ଆମେ ସଭେ ଏଇଟା ରେଡି ହେଇ ସାରଲୁନ। ମୋର୍ ବାପା ଆଉ ମୋର୍ ବଡ଼ବାପା ବି କାମ ସାରିକିନା ସବୁ ଆସଲେନ, ସେମାନେ ବି ଗାଡ଼ିରେ ଅଲରେଡି ବସିଛନ୍। ତ ଏଇଟା ଆମେ ସଭେ ଯାଉଛୁ। ମୋର୍ ମା ତ ଅଲରେଡି ପହଞ୍ଚି ସାରିଲେନ, ସେ ବହୁତ ଥର କଲ୍ କରୁଛନ୍ କେତେବେଲେ ଆସବ ବୋଲି। ଆମର ଟିକେ ଲେଟ୍ ହେଇଗଲାନ, ତ ସେଥିଲାଗି ଏଇଟା ହରବରଉଛନ୍। ତ ଏଇଟା ଆମେ ଯାଉଛୁ, ଦେଖୁନ୍ ଗାଡ଼ି ଆଗେ ଏକା ଅଛେ। ତ ଏଇଟା ଦେଖୁନ୍, ଫାଇନାଲି ଆମେ ବସିଗଲୁ ସମସ୍ତେ, ଏଇଟା ଯାଉଛୁ। ବେଶୀ ବି ଦୂର ନାଇଁ, ସେ ହେନ୍ତା ଅଧା ଘଣ୍ଟା ବାଗି ଲାଗ୍ସି, 30 କିଲୋମିଟର ବାଗି ହଉଥିବା। ତ ଦେଖୁନ୍, ଏଇଟା ଆମେ ବାହାରି ଗଲୁ। ଆଉ ମୋର୍ ଦିଦି ଜିଜୁ ବି ଆସବା କଥା, ବଟ୍ ମୋର୍ ଦିଦିର ଏକ୍ଜାମ୍ ପଡ଼ିଗଲା, ତ ନାଇଁ ଆସବା ସେମାନେ। ତ ମୋର୍ ଦିଦି ଜିଜୁ ଆସିଲେ ଆଉ ଭଲ୍ ଲାଗିଥିତା, ମଜା କରିକି ଯାଇଥିତୁ, ବଟ୍ ସେମାନେ ନାଇଁ ଆସି ପାରଲେ, କାଁ କର୍ମା, ଏକ୍ଜାମ୍ ପଡ଼ିଗଲା। ତ ଏଇଟା ଆମେ ମାନେ ସବୁ ଯାଉଛୁ, ବେଶୀ ବି ଦୂର ନାଇଁ, ସେ ପାସ୍ ହେ, ଅଧା ଘଣ୍ଟାରେ ଆମେ ପହଞ୍ଚି ଯିମୁ। ମୋର୍ ମା ବି ସିଆଡ଼ୁ ହରବରଉଛନ୍ କେତେବେଲେ ଆସବ ବୋଲି। ତ ଦେଖୁନ୍, ଏଇଟା ଫାଇନାଲି ଆମେ ପହଞ୍ଚିଗଲୁ ରାନୀସଡ୍ଡା। ବେଶୀ ବି ଦୂର ନାଇଁ, ସେ ଅଧା ଘଣ୍ଟାରେ ପହଞ୍ଚିଗଲୁ। ତ ଦେଖୁନ୍, ଏଇଟା ମେନ୍ ଗେଟ୍। ତ କେନ୍ତା କାଣା ହେଇଛେ ଡେକୋରେସନ୍ ଯେ ଆପଣମାନକେ ଟିକେ ଦେଖାମି। ଆଉ ମୋର୍ ମାମୁଁ ଘର ଯାହା ବି ହଉ ଫଙ୍କସନ୍, ବହୁତ ହିଁ ଭିଡ଼ ହେସନ୍ ପୁରା ଟୋଟାଲ। ବହୁତ ସାରା ଗାଁନୁ ବି ଆଏସନ୍ ଆଉ ବହୁତ ସାରା ରିଲେଟିଭ୍ ବି ଅଛନ୍, ତ ବହୁତ ଭିଡ଼ ହେସନ୍। ଆଉ ବିଶ୍ୱାସ ନାଇଁ କରବେ, 11 ବଜେନୁ ପୁରା ଭିଡ଼ ହେଲେ ଯେ ପୁରା 3-4 ବଜେ ତକ୍ ନନ୍ ଷ୍ଟପ୍ ଲୋକ୍। ବହୁତ ବଡ଼ ଜାଗାରେ କରାହେଇଛେ, ଫିର୍ ବି ବହୁତ ଭିଡ଼ ହେସନ୍ ପୁରା। ଆଉ 4 କୁଇଣ୍ଟାଲ ଉପର ମଟନ୍ କରାହେଇଥିଲା, ତ ଆପଣମାନେ ଭାବି ପାରୁଥିବେ କେତେ ଭିଡ଼ ହେଇଥିବେ ଯେ। ଆଉ ବହୁତ ଲୋକ୍ ତାମାନେ ଖାଇକିନା ଯାଇଛନ୍, ମୁଇଁ ନିଜେ ଦେଖିଛେଁ, ବହୁତ ଭିଡ଼। ତାମାନେ ମୁଇଁ ଏତ୍କି ଭିଡ଼ ନାଇଁ ଦେଖିଥାଇ କେନ୍ସି ବିହାଘରେ ବି। ଆଉ ଟିକେ ମୁଇଁ ଲେଟ୍‌ରେ ପହଞ୍ଚିଲି, ନାହେଲେ ଆପଣମାନକେ ଦେଖେଇଥିତି କେତେ ଭିଡ଼ ହେସନ୍ ଯେ। ତ ଏଇଟା ଦେଖୁନ୍, ମୋର୍ ମା ଏଇଟା କାଁ କରଛନ୍ ଯେ, ମୋର୍ ମା ଏଇଟା ଦେଖୁନ୍, ଏଇଟା ସବକେ ବ୍ୟବହାର ଦଉଛନ୍। ଯେନ୍ ମାନେ ବି ଗେଷ୍ଟ ଆସିଥିଲେ, ଏଇଟା ସବକୁ ନାଁ ପଢ଼ି ପଢ଼ି ସବକେ ଦଉଛନ୍। ଦେଖୁନ୍, ଆଉ ବହୁତ କାମ ଥିସି, ବିହାଘର ଗୁଟେ ସମ୍ଭାଲବାଟା ଇଜି ନାଇଁ ସେ, ବହୁତ ହିଁ ଭିଡ଼ କାମ ଏ, ଆଉ ବହୁତ ସାରା ଜିନିଷ୍ ଥିସି। ମୋର୍ ମା ପୁରା ଫୁଲ୍ ବିଜି ଅଛନ୍। ଦେଖୁନ୍, ଏଇଟା ସବୁ ଏଇଟା ଦଉଛନ୍ ସବୁ ବ୍ୟବହାର ମାନକୁ ନାଁ ପଢ଼ି ପଢ଼ି ସବୁ ଯେତେ ବି ଅଛେ। ମୋର୍ ମାଇ ତ ଏକଲା କରି ନାଇଁ ପାରନ୍ ସବୁ, ତ ମୋର୍ ମା ଆଉ ମୋର୍ ବଡ଼ମା କରି ସବୁ ହେଲ୍ପ କରୁଛନ୍। ଆଉ ମୋର୍ ବଡ଼ମା ସେନେ ବସିଛନ୍, ଏଇଟା ଦେଖୁନ୍ ଷ୍ଟେଜ୍‌ରେ, ଆଉ ସବୁ ପଇସାର ରଖବା ଡ୍ୟୁଟିରେ ସେ ଅଛନ୍। ଦେଖୁନ୍, ମୋର୍ ବଡ଼ମା ଏଇଟା ହେଲୋ କରୁଛନ୍ ସବକେ। ତ ଏଇଟା ଦେଖୁନ୍, ମୋର୍ ମା ଇନେ ବସିଛନ୍, ମୋର୍ ବଡ଼ମା ସେନେ ବସିଛନ୍, ଆଉ ମୋର୍ ମମି ପହଞ୍ଚି ଗଲେନ, ଆମେ ମାନେ ସବେ ପହଞ୍ଚି ଗଲୁନ। ତ ଏଇଟା ସବେ ବସିଛନ୍, ଦେଖୁନ୍ ମୋର୍ ମାଇ। ତ ଏଇଟା ମାନେ ସେ କାଣା କାଣା କଥା ହଉଛନ୍ ସେମାନେ। Can look at you with love, seeing all that I can learn. Can you stay and I will grow, grow the hanging gardens of Babylon. Love, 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 I wanna be strong, strong, strong. We're doing wrong, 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 but I'll fix it, fix it. Love, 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 I wanna be strong, strong, strong. We're doing wrong, wrong, wrong. ରହ, କାଁ କରୁଛ ଦୁଇ ବହେନ, ଟିକେ କହିଦିଅ। Loved by you. Seeing eyes of mine, what do you feel beside? I don't know where we're gonna fly like you did sometimes. Seeing eyes of mine. Love, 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 I wanna be strong, strong. We're doing wrong, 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 but I'll try to fix it. Love, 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 I wanna be strong, strong. We're doing wrong, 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 but I'll change it, change it. Seeing eyes of mine, you see, there are no trees inside of me. In this desert, I can look at you with love, seeing all that I can learn. Can you stay and I will grow, grow the hanging gardens of Babylon. Love, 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 I wanna be strong, strong, strong. We're doing wrong, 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 but I'll fix it, fix it. Love, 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 I wanna be strong, strong, strong. We're doing wrong, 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 but we'll change it, change it. I would like to tell you mine and my dreams. I would like to go with you into the street. Please don't deny, your love makes me feel alive. Love, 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 I wanna be strong, strong, strong. We're doing wrong, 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 but I'll fix it. ତାପରେ ଆମେ ପଲେଇ ଆସ୍ଲୁ। ଆପଣମାନକେ ଭିଡ଼ିଓଟା କେନ୍ତା ଲାଗଲା ସିଓର ବତାବେ କମେଣ୍ଟରେ। ଯଦି ଭଲ୍ ଲାଗିଛେ ଲାଇକ୍ କରିଦେବେ, କମେଣ୍ଟରେ ବତାବେ, ସେୟାର କରିବେ। ଆଉ ଯଦି ଏତେ ବେଲ୍ ତକ୍ ଯଦି ମୋ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରିଥିଲେ, ପ୍ଲିଜ୍ ଫାର୍ଷ୍ଟ ଯାଇକିନା ସବସ୍କ୍ରାଇବ୍ କରିଦଉନ୍। Thank you, bye.